ምን አስመረ ለመርከዙ ተለፍዝዮን ኤረትርያ ሰላመትነ ዲብ እንቀድም፣ እግል ለሰዓት እለ ዱሉይ ለሀለ አክባር እንዴ ጸበጥነ ማጽአምኩም ህሌና። ዮም በዐል ፋዘገ ሰበት ገብአ፣ እግል ኩሎም ምእምኒን ክስታነ ሰናይ ዲብለ አብጽሔኩም ዲብ እንብል፣ አሰልፍ አርእስ አክባር እግል ንቀድም እግልኩም። በዐል ፋዘገ ሜረት በህላ። እት ምዴርየት ሽዕብ አስነዮት ሕክመት ገብአ ሀላ። ሳምን መዳርስ ምዴርየት ሻምብቆት ጋየሰ። ሱርያ ገብእ ለሀለ ለክፍ ጥያራት አርወሐት አብርያ ወሰአ። ርኢስ ሩስያ እት ሕዱድ ዐዱ ገብእ ለሀሌት ሐረከት ዐስከርየት ሳቃ። እት ጀርመን እብ ሐቲ ዐረብየት ለገብአ ህጁም መደረት ሰበባ። አሚን ዓም ቅዱስ ሲኖዶስ ኦርቶዶክስ ተዋህዶ ቤተ ክርስቲያን ኤረትርያ ብጹእ አቡነ ሉቃስ እብ መናሰበት በዓል ትንሳኤ እግል ሙእምኒን ወዐዝ አስመዐው። ተርጀመት በዓል ትንሳኤ እንዴ ሸርሐው አቡነ ሉቃስ፣ እግል ኩሎም ሙእምኒን እብ ዓመት ዲብ ድፋዕ ወጠን ፍሩራም ለህለው፣ እብ ሕማም እት እስብዳልያት ለህለው ወዲብ አካናት ተእዲብ ለህለው ጀሃት ሰናይ እትሊ በዓል ቃል አብጽሔኩም ቤለው። አቡነ ሉቃስ እት ልእከቶም፣ በዓል ትንሴ እብ ሕበር ወውፋቅ ለልትዐየድ እተ ክምሰልሁመ ሕጉዛም ዝያድ ለእንሰድ እቱ ክምሰልቱ እንዴ ሐበረው፣ እሊ ውዳይ ስን እት እድንያ ወአልአክረ ክምሰል ነፍዕ ሸርሐው። አዕያድ ደያናት ውፋቅ ሕሽመት ሕድ ወዓዳት ሸዐብ ኤረትርያ ለልትረኤ እቱ ክምሰልቱ እንዴ ሐበረው፣ እለ ፍገሪት ውሕደት ወእስትሽሃድ ሸዐብ ላተ ደውለትነ ኤረትርያ እግል ንሕፈዝ ወአጅያል ውሕደት ወውፋቅ እግል ለአውርስ መስኡልየት ክምሰል ብናመ ህዬ አፍሀመው። እሊ ክእነ ዲብ እንቱ፣ እብ መናሰበት በዓል ፋዘገ እብ መዓወነት ውዛረት እዕላም ወእዳረት ምዴርየት ገሉጅ፣ ዮም ሐቆ ዘር ዲብ ሽብህ መዲነት ገሉጅ በርናምጅ ሸዐብ ትቀደመ። ዲባ እብ በርናምጅ ዓዳት ጋምል ለዐለ ሙባሽር ለትቀደመ በርናምጅ፣ ምዲር ምዴርየት ገሉጅ አሰይድ ዳስ ዘሚካኤል እተ አስመዐየ ከሊመት፣ አህምየት አዕያድ ደያናትና ዲብ አዳቀቦት ውሕደት ወጠን ወሕሽመት ሕድ እንዴ ወደሐ፣ እግል ሰርገል በርናምጅ ለከድመው ስካን ምዴርየት ወመአሰሳት ሕኩመት ሐመደ። መርከዝ ምዴርየት ገሉጅ ላታ ሽብህ መዲነት ገሉጅ ምን አስመረ ሐድ 400 ኪሎ ሜትር ራይመት ለትትረከብ መዲነት ተ። ዲብ ምዴርየት ሽዕብ ዲብ ሐልፈተ ሰነት እብ ውሒዝ ለትሰበረ ዝያድ 8200 ሄክታር ለለአሰተ ዐግም፣ እግል ስነ ለአንበተ ወራታት እብ መዓወነት ወካድም ሕበር ሐረስቶት ክምሰል ሰርገለ ተሐበረ። መስኡል መክተብ ውዛረት ሐርስ ዲበ ምዴርየት ሻብ ሐሰን ጅምዕ፣ እበ ኬዋ 90 ምእታይት ምነ ሽቅል ክምሰል ሰርገለ፣ ለ10 ምእታይት ህዬ ሰዳይት ሕኩመት ለልታከ ክምሰልቱ እግል ኤሪና ሸርሐ። ለሽቅል ዲብ እዳረት ደዋይሕ ወቂሮ፣ ገድገድ፣ ቲሉክ ወሽዕብ ቀጢን ዲብ ሐድ 13,000 ሄክታር አርድ ሐርስ ክምሰል ገብአ እንዴ ሐበረ ህዬ፣ አዜመ ውሒዝ እግል ኢልስበሩ ሐረስቶት ግርሆም እብ ዋጅብ እግል ልታብዖ ትፋነ። እተ ሐልፈት ሰነት 4356 ምትር እብ ሐረስቶት ሰኒ ለተሀላ፣ ምን ቅድረት ሐረስቶት ወለዐል ላቱ ሐድ 14,000 ምትር ህዬ፣ ሕኩመት እበ ወዴተ ሰዳይት ማሽነሪ ክምሰል ሰነ ለረከብነ ሐብሬ እብ ድግማን ተፍህም። እት ምዴርየት ሽዕብ እብ ከረም አውለት ወአውል ለልትሐረስ ዝያድ 19,000 አርድ ሐርስ ሀላ። ጅግረ ፍጥር ወሰናዕት ርያደት ዓዳት ወብዕድ ተዕሊም ለረከዘ ጽበጥ ለትከምክም ሳምን መዳርስ ምዴርየት ሻምብቆ መሻረከት ሸዐብ ሄራር ተዕሊም ተአደምን እበ ትብል ስቅራት ምን ዮም 28 አስክ 31 ማርስ ገብአት። አግደ ሀደፍ ለ14 መድረሰት ምና ለመጽአው 329 ደረሰ ለሻረከው እቱ በርናምጅ፣ ዕላቀት መዳርስ ወደረሰ አደቀቦት እተ ክምሰልሁመ፣ ዲብ ፍንጌሆም መጃግረት እግል ተህሌ ክምሰልቱ መስኡል መዳርስ ናይለ ምዴርየት መምህር ተስፋ ሚካኤል አርአያ ሸርሐ። እት ፈሬዕ ውዛረት ተዕሊም አቅሊም ጋሽ በርከ መመቅርሓይ ርያደት መምህር ሰለሙን ተክለሃይማኖት ህዬ፣ ዲበ ሳምን እብ አፍራድ ወመዳርስ ለተዐወተው፣ ዲበ እብ ደረጀት አቅሊም ወወጠን ለትገብእ ሳምን መዳርስ ወርያደት እግል ሻርኮ ሰበት ቶም፣ ተማሪን እግል ሊደው እት ለአትፋቅድ፣ እት ደንጎባ እግል ለተዐወተው ጀዋይዝ ተህየበው። ዲብ ምዴርየት ዐረዛ እብ ውዛረት ዓፍየት ለትነዘመ ዲብ አዳፍዖት ወአሳርዮት ሕማም ዐደዮ እብ ዓመት፣ ተጋሄ ፍንቱይ ለረከዘ መሓደራት እግል ወካይል ዓፍየት ደገጊት ወስካን ተህየበ። እተ መሓደራት እግል ዳፍዖት ጥጋዕ ዲብ ሐልፈተ ሰነት እብ ወካይል ዓፍየት ደገጊት ወብዕዳም ጀሃት ዲብ 106 ደገጊት ለገብአ ወራታት እበ ከስስ ዲብ አትቀደመ ተቅሪር፣ ዛሂረት ናይለ ሕማም ምስላ ናይለ ሐልፈተ ሰነት፣ ሰነት 2017፣ ዲብ ትትርህ እብ ሐድ 50 ምእታይት ክምሰል ነቅሰ ሸርሐ። ዲብ ሸዕብ ለትወዘዐ ዝያድ 42 እልፍ ናሙስያት እተ ክምሰልሁመ፣ ዲባ ጥቃዕ ለልትረኤ እቱ ድዋራት ድድ ጫጮት ደዋ ክምሰል ትረሸሸ፣ እሊ ህዬ ዲብ አንቀሶት ለሕማም ዶር ሰኒ ክምሰል ቀደማመ ህዬ ትቀየመ። ኬዋ ነዳፈት ነዘሞት ለትሰበነ ናሙስያት እብ ዋጅብ መትነፋት ወሐቆ ሕማምከ ፈሐስ ወስራይ ሻፍግ ረኪብ ምነ ግደ አግቡይ ከርዕላ ጥጋዕ ክምሰልቶም ለአሸርሐው ዲብ ፈሬዕ ወዛረት ዓፍየት አቅሊም ግብለት በዐል መቅደረት ዓፍየት ሸዐብ ሰይድ ሚካኤል ሀብተማርያም ለልትሀየብ መሓደራት ወጎማት ዲብ ፍዕል እግል ልውዐል አትፋቀደ። ሙሽተርከት እብ ጀህቶም ዲብ አትቀደመ ተቅሪር ሐቆለ ወደው ህድግ፣ ጥጋዕ ለልትረኤ እቱ ድዋራት መትሐሳር ፍንቱይ እግል ልትሀየብ ፈዛዐት ሙጅተመዕ እግል ቲዚድ ለገብአ አትፋዞት እበ ትወቀለት ገበዩ እግል ለአተላሌ ዕላቀት ወካይል ዓፍየት ደገጊት ወመስኡሊን እዳራት ደዋይሕ እግል ትደቅብ ለልብል ወአብዕድ አራእ ወፊናታት ቀደመው። መቅርሐይ ሽቅል እዳረት መዲነት ዐረዘ ሰይድ መንግስ ዘሚካኤል እብ ጀህቱ፣ ሸዐብ ለልትሀየብ መሓደራት ወለገብእ አትፋዞት ዋጅብ እንደ ታብዐ፣ ሰበብ ለሕማም ላቶም ሓጃት እግል ልሸንክ ሕበር እግል ልክደም ትፋና። እት መዲነት ዐረዘ ዎሮት መርከዝ ዓፍየት ወሰብዕ ዕያዳት እት ክድመት ህለያ። እት መዲነት ከረን 47 አንሳት ለብቶም 55 ሻብ አሽቃል ከላት ሙሲቀት እተ ክምሰልሁመ ክቱብ ተማሲል ወተማሲል ድራማ ደርሰው። ለናይ ስስ ወሬሕ በክት ተእሂል ለረክበው ሸባብ ናይ እጅትማዕየት ወእቅትሳድ መሻክሎም ዲብ ሕሳብ እንደ አተ፣ እብ ደረጀት ሙዲርየት ለተአሰሰት ልጅነት ለአሜመቶም ክምሰልቶም ዲብ ዮም 5 አፕሪል እት ለገብአት ዓደት መድሐራ ሸርሐ። መስኡል መክተብ መርከዚ መሕበር ወጠን ሸባባት ወደረሰ ኤረትርየ ሻብ ዕቁባይ በርሄ ዲብ አስመዐየ ከሊመት፣ ለበርናምጅ ክፈል ናይላ መቅደረት ሸባባት እብ አምር ወምህነት እግል ትዕበ ገብእ ለሀለ ጅህድ ክምሰልቱ እንደ ሐበረ፣ ለከስበወ ምህነት ክም መበገስ እንደ ትነፈዐው እበ እብ ሽቅል እግል ልጠውረ ትፋና። እተ መናሰበት እት ድራሰቶም ለአፈደበው ወመሰል ሰኔት ላቶም እተ ክምሰልሁመ፣ ዲብ በርናምጅ መሕበር ወጠን እብ መሰባል ለከድሙ 15 ደረሳይ ካልኣይት ደረጀት ዐጀላት ሐዳይስ ተሄበው። እሊ ክእነ ዲብ እንቱ፣ ዲብ አምዕል ለሀም እብ 3 ሚልዮን ናቅፋ አሳናይ ለገብአ ዲብ መርከዝ ተእሂል ለአሽቃል ከላት መሕበር ወጠን ሸባባት ወደረሰ ኤረትርያ አቅሊም ዐንሰበ ክድመት አንበተ። ለመርከዝ አላት ጥውር ናይ አሽቃል ከላት ለዳለቱ ሰበቱ፣ ዲባ አድረሰቶም ሸባባት ለልሀለ እግሉ ዶር እብ ቀሊል ለልትረኤ ኢኮን። ዲብ አቅሊም ዐንሰበ እት ሰነት 2015 ሰነት 2016 78 ምእታይት አንሳት ለብቶም ዝያድ 400 ሸባባት እብ ለትፈናተ ምህናት ክምሰል ደርሰው ልትአመር። እሊ ለታባክም አክባር ቀበት ዐድ ቱ ለዐለ ሐቆለ መትዐደይት እብ አክባር ካርጅ ንምጸክም ትምሰል ጽንሖ። ዲብ ዮም 7 አብሪል እት ምፍጋር ጸሓይ ቆታ ናይ ሱርያ እብ ለገብአ ህጁም ምን ውሕድ 70 ሰብ ደሐን ክምሰል ቀተለው ኤማታት አክባር ሸርሐየ። እባ ድወል ሞዳት ጸሓይ ናይ ጋዝ ህጁም ክምሰል ዐለ ለሸርሐያሁ ሕኩመት ሱርያ ለነክረቱ ሐደስ ዐስሮታት ብዕዳም ክምሰል ጃርሐው ተቃሪረት ለሐብሮ እበ መን ክምሰል ገብአ አስክ እለ ኢተአመረ። ሕኩመት ሱርያ ወእተ ባካት ለልትሐረኮ ስሉሓም እተ ባካት እበ ገብእ ወወዱ ለህለው ህጁማት፣ ዲብ አብርያ መደረት ለለአጀሬ ህጁማት ሕድ ለሐሙ ክምሰል ጸንሐው ተቃሪር ለሐብሮ። ሳብዓይ ሖሉ ዱርት ለሀለ መሻክል ሱርያ ምን ልውሕድ 400 አልፍ ነፈር ክምሰል ሞተው ወምክራዮም ለአትቀወየት ክምሰል ህለው ልትአመር። ርኢስ ሩስያ ቭላድሚር ፑቲን፣ ሕልፍ ቅብለት አትላንቲክ ኔቶ ዲብ ሕዱድ ሞዳት ጸሓይ ዐዱ ወድዩ ለሀለ ሀልዮት ዐስከርየት ለመንጠቀት ዲብ ደግሽ ወኢመስኩበት ለለበጽሕ መሻክል ክምሰል ቡ ሐዘረ። ዲብ ዮም 6 አብሪል ምስል ጌምየት አምን ዐዱ ዲበ ወደዩ ልቃእ ርኢስ ፑቲን፣ እት ክል ሰነት ቴለል ቅዋት ድፋዕ ሩስያ እግል ልምጸእ ለቀድር ዐዳዋት እግሉ መቅደረቶም እንደ አዳቀበው እግል ልጽንሖ አማውር ሕሉፍ ሀላ። ዲብ ሞዳት ጸሓይ አውሮፓ አንፋር ኔቶ ዲብ ሕዱድ ሩስያ ለወድያሁ ሐረከት ዐስከርየት አድምኖት ሀልዮታ ሒለት ውሱክ እታ ክምሰልሁመ ከድመ ክምሰል ሀለ ተቃሪር ዲብ ለሐብሮ፣ እሊ ለአርኤት ሩስያ ተድሪብ ዐስከሪ ፋይሕ ትወዴ ክምሰል ጸንሐቱ ለለሐብሮ። ርኢስ ፑቲን ዲብ ሐልፈ ወሬሕ ማርስ ዲብ አስመዐያ ከሊመት፣ ዐዱ ሚሳይላት ጥውር ዱሊት ክምሰል ህሌት እንደ ሸርሐ፣ ለእብ አንፋር ኔቶ ዲብ ሕዱድ ዐዱ ልትወተድ ለሀለ ሕገ ሚሳይል ቴክኖሎጂ ዲብ አምን ዐዱ ለለፈርህ ክምሰል ኢኮን ሻርሕ ክምሰል ዐለ ልትአመር። ዲብ ጀርመን መኪነት ንኢሽ ዲብ ሸዐብ ጅሙዕ እንዴ አቴት እበ ወዴቱ ህጁም ከሳር እንሳንየት ጀሬት። እበ ማለ 7 አፕሪል ዲብ መዲነት ሙንተሰር ቅብለት ጀርመን ለገብአ ህጁም ምን ልውሕዶ ሰለስ ነፈር ክምሰል ትቃተለው ወብዕዳም 20 ክምሰል ተሓከረው ሀይአት ጀርመን ሐበረው። እስክ እለ መስኡልየት ለህጁም ለረፍዐ ጀህት አለቡ። ለህጁም ለወደ መዋጥን ጀርመን መሻክል ዐቅል ክምሰል ዐለ እሉ ወእተ ዶሉ ርሑ ክምሰል ቀትለ ሀይአት ጀርመን ዲብ ሸርሖ፣ ለህጁም ምስል ፈረት እርሃብ ዕላቀት ክምሰል አለቡመ ህዬ ትወደሐ። ለህጁም ለሰቀት ቻንስለር አንግላ ማርከል፣ ዐቅቢት ምን ትርድት እግል ትግበእ አዋምር ሑልፍት እተ ለህሌት ኢነት፣ እት ወርሕ ዲሰምበር ሰነት 2016 እብ ሕድ ለሸቢህ ገበይ እበ ገብአ ህጁም ወዳእሽ መስኡልየቱ ለረፍዐት ህጁም እርሃብ 12 ነፈር ክምሰል ቀተለው ቱ ለልዘከር ቱ። ካምቦድያ ወጃፓን ዮም 8 አፕሪል ዲብ መዓወነት እቅትሳድ ለረከዘ እትፋቅየት ፈረመያ። በአሳስለ ፍንጌ ውዘራእ ካርጅየት ክልኤ ለደውለት ዲብ ካምቦድያ ለትበጽሐት እትፋቅየት፣ ጃፓን ለበዝሐ ክፈሉ እብ ገበይ ሰልፈት ለልትሀየብ 9 ሚልዮን ዶላር ካምቦድያ እግል ትስዴ እቡ ትፋሀመያ። ለሰዳይት ዲብ ብንየት ተሕትየት ወጣቀት ከህረበት ካምቦድያ ዶር ሰኒ እግል ትቀድም ክምሰልቱ ሕኩመት ለዐድ ሻርሐት ህሌት። ለሰዳይት ለሐመደት ካምቦድያ ምስል ጃፓን ለጸንሐት እግለ ዕላቀት እግል ተአተርድ ክምሰል ከድም ህዬ እፍህምት ህሌት። እብ ድግማን በዓል ኬር ወበርከት ልግበእ እግልና ወእግልኩም ዲብ ንተምኔ፣ እግለ ሰዓት ለዱሉይ ለዐለ አክባር ትግሬ ለታማለ ምስለ ተለ በርናምጃት ወቀት በኪት ተምነ እግልኩም።